ກາບສະຫວັດດີຄັບ ຄຸນຜູ້ຊົມ, ວັນນີ້ເຮົາຈະໄປທຳເມນູຕົ້ມງູອານາຄອນດາ ຊຶ່ງຈາກທຣິບທີ່ກ່ອນທີ່ເຮົາໄປຫາປາ ເຮົາໄດ້ງູອານາຄອນດາມາ. ວັນນີ້ເຮົາຈະມາທຳເມນູເປັນອາຫານກັນ. ໄປ! ອັນນີ້ຕົວໃຫຍ່ ຕົວກາງ ຕົວນ້ອຍ ສາມຕົວແລ້ວ. ຕົ້ມສົ້ມ ຕົ້ມສົ້ມ ຕົ້ມສົ້ມ. ຂໍຕັດມາທີ່ຕອນທຳຄວາມສະອາດເສັດແລ້ວນະຄັບ ເພື່ອເປັນການປະຢັດເວລາ. ລຸຍ! ກຳລັງຕຳເຄື່ອງຫອມເດີ ຈັກໜ່ອຍ. ໃກ້ຈະຮອດຍາມແລ້ວເດີ. ອັນນີ້ແມ່ນສົມໜ້າພໍ່ຄົວອັນນີ້ນະ. ເຮັດໜ້າຊຽງເລີຍເນາະ ເຮັດເນາະ. ນັ່ງເລີຍ ດຽວ ເຕີມແປ້ງນົວ ຜົງຊູລົດ ເພື່ອຄວາມອະລ່ອຍກົມກ່ອມ. ລໍຖ້າຈັກໜ້ອຍເນາະ. ຂັ້ນຕອນຕໍ່ໄປ ເອົາສົ້ມໃສ່. ມັດ ຄືມັດນີ້ ເຮັດກິນໄປ ກິນຢາ. ໄດ້ເວລາກິນ. ວ້າວ ໄປອຸ່ນເຂົ້າ 3 ໂມງເຈົ້າກໍ. Oh no! ເອີ້ນແລ້ວນັ້ນນະ ຕາ ວ່າລະ ກິນ ຄູ່ເຂົາເດີ ຜູ້ບ່າວ ຜູ້ບ່າວ. ເຮີ້ຍ ເອົາ ກິນງູ ມາແມ່ ຕົ້ມງູມາແມ່ ມາແມ່ ມາ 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 ແລ້ວຂ້ອຍເຮັດກໍໄດ້ນັ້ນນະ. ພອນ ລຸງພອນ ມາແລ້ວແມ່ ແມ່ເຖົ້ານີ້ວ່າມາກິນໄດ້ເສືອຢູ່ນີ້ ວ່າຊິໄດ້ບໍ່ກິນເນາະ. ໄປກິນງູໄດ້ ງູກໍຄືງູແຫຼະ ຕົວນ້ອຍວ່າ ຕົວໃຫຍ່ນີ້ ຕົວນ້ອຍນະ. ໂອ້ ມັນຕຳບັກໃຫຍ່ຕົວ ເອົາມາ ມາ ແລ້ວກໍເຮັດຕົວນັ້ນນະ ມັນສົມດີ ເອົາ ສົມບໍ່ ສົມ ຜັກກາດນ້ຳລາຍເນາະ ອັນລະອຽດວ່າ ລອງຄໍຈັກບາດ ຍ່າງໄປນີ້ ໂອ້ ໄດ້ຄາວເລີຍ ລອງຄໍ ກຳລັງໂທເລີຍ ກິນໄຂ່ ຕົວນ້ອຍ ເບື່ອຕິ ມັນມີແຕ່ກ້າງ ຄືຕົວໃຫຍ່ ຢຳເບິດເລີຍ ໂອ້ຍ ທາງແກ້ວກ້າງ ປັກໃສ່ເອົາ ອາໂລ ເອົາ ມີຍິງຮັບນີ້ມາ ເມຍລາວເດີ ພັດດູ ຫຶ ພັດໄປຢູ່ນີ້ ພັດໄປຢູ່ນີ້ ເອີ ເບີພັດໄວ້ນະ ຢູ່ໃສ ເອົາເລີຍ ເຮົາໂທໄປໄດ້ ເອີ ແມ່ນ ເຮົາໂທໄປ ເອີ ໄປອີກນັ້ນ 4 5 6 1 2 3 5 ນະ ເບີແມ່ນນະ ບໍ່ ເດີແມ່ນນະ ດ້ວຍກາຍເຢັນແລ້ວ. ອັນນັ້ນຂ້ອຍຕິເດ້. ອາໂລ ພັດຫວາ ຢູ່ໃສ ຢູ່ໃສ ເອົາ ບໍ່ເລືອກງ່າຍອະ.